ພົ່ນໃສ່ດິນເບິ່ງເນາະ. ກະເຮົາສີດປະມານສອງສາມຄັ້ງນີ້ແຫຼະ ກະຮູ້ສຶກວ່າມັນຊິໄດ້ຜົນກວ່າກັນ ຫຼື ຈັ່ງໃດເນາະ ເຮົາກະສັງເກດເບິ່ງເນາະ ດິນ. ອັນນີ້ເປັນຮອບທີສາມທີ່ເຮົາສີດເນາະ ເຮົາສີດຮອບທີສອງ ຊ່ວງນັ້ນມັນມີຫຍ້າ ເຮົາເບິ່ງແລ້ວຮູ້ສຶກວ່າຫຍ້າມັນກະງາມເນາະ ກະສະແດງວ່າຢາງມັນກະຕ້ອງໄດ້ກິນຄືກັນເນາະ ສານອາຫານ. ອີກຢ່າງເຮົາກະຈະສີດເພື່ອໃຫ້ສານອາຫານນັ້ນມັນຊຶມລົງດິນເນາະ ການສີດນ້ຳໝັກ. ເອີ ສີດມາອີກດູ ສີດມາອີກ.